ሓይሳም ወሓይሳት ምተቅብለት ቴሌቪዝዮን ኤሪትርያ፣ ቃዝረት ሰላመትነ ትከበቶ ዲብ እንብል፣ እግል ዮም ለዳለ አክባር ለሳዐት ለአቀርብ እግልኩም ስሌማን መሐመድ ሰዕድ አና። ከዘ በዐበይ አሩሱ እግል አንብት። እብ መናሰበት 32 ዒድ ሕርየት፣ ሜርሐት ለትፈናተው ድወል እት ሸዐብ ወሕኩመት ኤሪትርያ ልእኮታት አሰናይ ነድአው። እት አቅሊም ግብለት በሐር ቀያሕ ዒድ ሕርየት እብ ነያረት ተዐየዳ። 32ይ ዒድ ሕርየት እት ሳዋ እብ ነያረት ተዐየዳ። ፍንጌ ኤራን ወእትሓድ ኦሮባ ለዐለ ፍንጌር ዝያድ እግል ልትመክረህ ክምሰል ቀድር ትሸርሐ። መትሓባር ዩክሬን እት ሕልፍ ኔቶ እት ወቅት ሐጪር ክም ኢልትአከድ ሜርሓይ ጀርመን ሾልዝ ሐበረ። ቤት ፍርድ እትሓድ ኦሮባ እት ሸራከት ቴክኖሎጂ ሜታ 1.3 ቢልዮን ዶላር ጀዛ ቀረረ። ተፋሲል አክባር። እብ መናሰበት ዕልብ 32 ሰነት እሕትፋል ዒድ ሕርየት ሜርሐት ኢትዮጵያ፣ ኬንያ፣ ሽዌደን፣ ጀርመን፣ ቱርክ፣ ኒካራጓ እት ሸዐብ ወሕኩመት ኤሪትርያ ልእኮታት አሰናይ ነድአው። ረኢስ ፌደራልየት ዲሞቅራጥየት ጀምሁርየት ኢትዮጵያ ሳህለ ወርቄ ዘውዴ፣ ረኢስ ጀምሁርየት ኬንያ ዊልያም ሩቶ፣ መልክ ሽዌደን ካርል ጎስታቭ፣ ወረኢስ ፌደራልየት ጀምሁርየት ጀርመን ፍራንኪ ቫልተር ሽቴንሜየር፣ ረኢስ ትርክ ረጀብ ጠይብ ኦርዶጋን፣ ከምሰልሁማ ረኢስ ኒካራጓ ዳንኤል ኦርቴጋ እት እታ ነድአው ልእኮታት፣ እግል ረኢስ ኢሳያስ አፍወርቂ ዓፍየት ታመት፣ እግል ሕኩመት ወሸዐብ ኤሪትርያ ህዬ ረሀየት ወመትቀዳም ተምነው። ሜርሐት ኢትዮጵያ፣ ኬንያ ወትርክ እብ ተውሳክ ዕላቀት ሕውትነት ወሸራከት ድወሎም ምስል ኤሪትርያ ዝያድ እግል ተአተላሌ ለቦምታ ሰእየት ሸርሐው። 32ይት ሰነት ዒድ ሕርየት እብ ደረጀት አቅሊም ግብለት በሐር ቀያሕ ምስተንክር ሄራር ሰባተት እባ ትብል ሰቅራት፣ ዮም 23 ማዮ እት መዲነት ዐሰብ እብ ነያረት ተዐየዳ። እተ ሓክም አቅሊም ሰፊር መሐመድ ስዒድ መንታይ፣ ቃእድ ሀይአት አርካን ቃዒደት ምፍጋር ጸሓይ ኮሎኔል ጸሃዬ ወልዱ፣ ወስልጣን ረሐይታ ዐብደልቃድር ዳውድ ለልትረከቦ እቶም እት ናይ ሕሽመት ጋሻ ወብዝሓም ሸዐብ ለሐድረው እቱ እሕትፋል፣ እብ ብሎካት ጄሽ ሸዕቢ ተሕሪር ኤሪትርያ፣ ቅዋት ድፋዕ ኤሪትርያ፣ ቅዋት በሐር፣ ቅዋት ጀው ወፖሊስ ለትከወነ ዕፌ አሴራር፣ ዕፌ በክራት፣ ትልህያ ዓዳት፣ ከምሰልሁማ ለትፈናታ ጽበጥ ፈን እግል ዕፌ ትቀደማ። ሰፊር መሐመድ ስዒድ መንታይ እተ አስመዐያ ከሊመት፣ ሕርየት መዕነት ዐባይ ታ፣ ዝያድ መዕነት ህዬ ዐውል ቃሊ ጠልብ ሐቆለ ቤላ፣ ሸዐብ ኤሪትርያ ጀላብ ሕርየቱ ወእስትቅላሉ ንዳል ክቡድ ከምሰል ወዳ ወክም ተዐወታ ወደሐ። ከሊመት መመቅረሒት ለጅነት ዓያድ ለቀደመት አሰይደ ሓዋ መሐመድ እብ ተረታ፣ ዒድ ሕርየት እብ ነያረት እግል ልትዐየድ እብ ደረጀት አቅሊም መዳላይ ገብእ ከምሰል ጸንሐ እንዴ ሸርሐት፣ ዶር ሸዐብ፣ አጅህዘት ሕኩመት ወወሕዳት ቃዒደት ምፍጋር ጸሓይ ወቅዋት በሐር ፈድላ ወደዉ መሻረከት ዛይደት ሐመደት። እሊ ክና ዲብ ሀላ፣ እብ ለትፈናተ አጅህዘት ሕኩመት ወአፍራድ ለአዳለ ዕፌ ስወር፣ እብ ሓክም አቅሊም ሰፊር መሐመድ ስዒድ መንታይ ትከሰተ። ዒድ ሕርየት እት መዲነት ዐሰብ ሐረት ራስ ገምቦ እብ ሸክል መህረጃን እስክ ዮም 26 ማዮ እብ ለትፈናተ ወራታት ፈን እግል ለአተላሌ ቱ። 32ይ ሰነት አምዕል ሕርየት ምስተንክር ሄራር ሰባተት እባ ትብል ስቅራት እት ሳዋ ዮም 23 ማዮ እብ ለትፈናታ ጽበጥ ተዐየደት። እተ ቃእድ መርከዝ ተእሂል ቅዋት ድፋዕ ኤሪትርያ ሜጀር ጀነራል ረመዳን ዑስማን አውልያይ፣ ቃእድ መርከዝ ክድመት ወጠን ደበሳይ ግዴ፣ ቃደት ወአጅህዘት መርከዝ ተእሂል ክድመት ወጠን ለሐድረው እቱ እሕትፋል፣ አንፋር 35ይት ደውረት ክድመት ወጠን እብ ብሎካት እንዴ ትካፈለው ናይር አሴራር ዐስከርየት ቀደመው። ቃእድ መርከዝ ተእሂል ክድመት ወጠን ኮሎኔል ደበሳይ ግዴ እተ አስመዐያ ከሊመት፣ እብ ዝያረት ካስ ህያብ ሕርየት ለደምቃ እሕትፋል ሕርየት፣ እት ለትፈናታ ድዋራት እግሉ እባ ናስብ በራምጅ ልትዐየድ ሰበት ሀላ፣ መዕነት ሕርየት ለአወዴሕ ክምቱ ሸርሐ። እት ደንጎባ ኮሎኔል ደበሳይ ግዴ፣ ዐውል ቃሊ ለአዳፍዐ እለ ሕርየት እብ ዐውል ቃሊ ሰበት ትትሐፈዝ ወደማን ትረክብ፣ ሰዋልፍ ንዳል እብ ዋጅብ እንዴ ወርሰው እብ ዐማር እግል ልረሹዳ ትፋና። እሕትፋል 32ይት ሰነት ዒድ ሕርየት መስተንክር ሄራር ሰባተት እባ ትብል ስቅራት እብ ደረጀት አቅሊም ግብለት እት ዮም 22 ማዮ እብ ነያረት ተዐየደ። እታ ሰብ ስልጠት ሕኩመት ወጀብሀት ክምሰልሁመ ዐዙመት ለገአት እሎም ጋሻ ለሐድረው ቱ፣ እት ስታድየም መንደፈራ እት ታገአት መናሰበት፣ 700 ደረሳይ ወሰብ ወራት ፈን ለአዳለው ጽበጥ ትቀደመ። ሓክም አቅሊም ጅኑብ አቅሊም ግብለት አሰይድ ሀብተአብ ተስፋጽዮን እት አስመዐያ ከሊመት፣ ሸዐብ ኤሪትርያ እግል ዝያድ 80 ሰነት እንዴ ናደላ፣ እግል ኩሉ ተሐድያት ወብቆት እብ በቃዐት እግል ልጋብህ ወለአፍሽሉ ለቀድራ፣ እብ ፈድል ፈዛዐቱ ወሰባተቱ ክምቱ ወደሐ። ለዒድ እግል ልድመቅ ለጀህደው ወዶር ለአግደው ሐመዳ። ርኢስ መመቅረሐይት ለጅነት ዓያድ አቅሊም ግብለት አሰይድ አብርሃም ዮሐንስ እብ ተረቱ፣ እብ መሻረከት ደረሳ ለዳላ ዕፌ ሳምን አጀኒት፣ ከምሰልሁመ በራምጅ ዋርሳ ለአሸምል ጽበጥ ክም ትቀደመ ሐበራ። እሕትፋል ዒድ ሕርየት እብ ደረጀት ምዴርያትመ እብ ዝያድ ነያረት ልትዐየድ ክም ሀላ ሸርሐ። 32ይት ዒድ ሕርየት ኤሪትርያ እት ለትፈናተያ መዳይን ዕጣልያ፣ አሴራ፣ እስራኤል፣ ከነዳ፣ ምስር ወጀርመን እብ ነያረት ተዐየዳ። እት ዕጣልያ መዳይን ሮማ፣ ባሪ፣ ካታንያ፣ ቬርኖ፣ ፒዛ፣ ፓርማ፣ ፔለሮማ ወቶሪኖ እት ዮም 21 ማዮ ለትነዘመት መናሰበት፣ እብ ዛይደት መሻረከት መዋጥኒን ወፈተች ኤሪትርያ ጋምለት ዐለት። እት መዲነት ሮማ እታ ገአ እሕትፋል፣ ሰፊር ደውለት ኤሪትርያ ዲብ ኢጣልያ አሰይድ ፍስሐጽዮን ጴጥሮስ እት አስመዐ ከሊመት፣ እሊ ነዐይዱ ለህሌና እሕትፋል ፍገሪት ናይ ዝያድ 60 ሰነት ዐውል ቃሊ እንዴ ደፈዕና፣ ከምሰልሁመ መራሕል ድቁብ እንዴ ተዐዴና ለረከብናሁ ዐውቴ ክምቱ ሸርሐ። 800 ኤሪትርይን ስካን ዊንፔንግ ወብሪዲን ወዊንክለር ወአድዋራ ከነዳ እግል ንዳል ወእስትሽሃድ ሸሬሕ ወራታት ፈን እቡ ዐየደው። እሊ ክእነ እት ሀላ፣ እት ኩሉ መዳይን ኢጣልያ ለገአ እሕትፋል እብ ለትፈናታ ጽበጥ ፈን ናይር ዐላ። ታርፋት ለሀለያ መዳይን ቦሎንያ፣ ሚላኖ፣ ፍሬንዜ፣ ኤብሩዞ ወናፖሊ ዮም 28 ማዮ እግል ለዐይዳ ክምቱ ተአመረ። እብ ጀሀት ብዕደት፣ ኤሪትርይን ስካን ደውለት እስራኤል እት ተልአቪቭ እታ ወደዉ እሕትፋል፣ መስኡል ሽኡን ተንፊዚ ሰፋረት ደውለት ኤሪትርያ አሰይድ ሰለሙን ክንፌ ወርኢስ ጃልየት መምህር ዘርእዝጊ ጎይትኦም እታ አስመዐወ ከሊማት፣ እግል ሸዐብ ወሕኩመት ኤሪትርያ ክምሰልሁመ አንፋር ቅዋት ድፋዕ ኤሪትርያ አሰናይ እትለ ካብረት ዕለት አብጽሐና ቤለው። ኤሪትርይን ስካን ካይሮ ምስርመ እብ ጀሀቶም፣ እብ ለትፈናታ ወራታት ጽበጥ ፈን ናይር እሕትፋል ሰርገለው። ሰፊር ፋሲል ገብረስላሴ እታ አስመዐያ ከሊመት፣ መዋጥኒን ወሕደቶም እንዴ አተረደው፣ እት ወጠንያይ በራምጃት ዐማር ዶሮም እግል ለአዚዶ አትፋቀዳ። ሕድ እባ ሸቢህ እት ጀርመን መዳይን ኬለን፣ ሞኒክ፣ ካስል ወሞንሽንግላድባኽን ለአነብሮ መዋጥኒን መናሰበት ለዒድ እብ ነያረት ለዐይዶ እት ህለው፣ በራምጅ መዳፍዐት እግል አደቀቦት እብ መትሰባል ክም ከድሞ አከደው። ካስ ህያብ ሕርየት ምን ምዴርየት ሰረጀቃ ወምዴርየት በሪክ ተዐየዳ። ታምም ጽበጥ እሊ ከበር፣ ዐፍወን፣ ተዐዳ። ታምም ጽበጥ እሊ ከበር ምን ሓምድ አቡበከር ታብዑ። እት ዮም 21 ማዩ ምን እቅሊም ዐንሰበ እቅሊም ምግብ ለሰለመዩ ካስ ህያብ ሕርየት፣ ምን ዛግር እንደ ትበገሰ እብ ዐዶታት ዐዲ አረጊት፣ ዓዜን፣ ኳዜን፣ ዐዲ እንጎደ ወዐዲ ሼኸ እንደ ኬደ፣ እብ ጽርግያ ሐዲስ ቤት ገርጊሽ በለደ እምባደርሆ ሐቆ ለአተ እት ዮም 22 ማዩ እት ዐመጺ እተ ገአት ሙናሰበት ዳምቀት፣ ሙዲር ሙዲርየት ሰረጀቀ አሰይድ ክፍለማርያም ገብረመስቀል እግል ሙዲር ሙዲርየት በሪክ አሰይድ ተስፉ ፍስሐጽዮን ሰለመዩ። ግረ እሊ ለካስ ህያብ ሕርየት እብ አሴራር ቅዋት ድፈዕ እርትርየ ወሸዐብ እንደ ተለ፣ እብ ዐዶታት ዐዲ ሀብተስሉስ፣ ሹም ድብሉቅ፣ ዐድ ሽማግሌ፣ ዐዲ አስፈደ፣ ዐድ መርዓዊ፣ ወክድበ፣ ዑነ ጉዶ ወጸዕደ ክርስትያን እንደ ኬደ ዐዲ ያቆብ በአ። እትሊ ሓክም እቅሊም ምግብ አሰይድ ፍስሃየ ሀይሌ፣ መመቅረሓይ ሽቁል አሰይድ ዘርኢት ተወልደ ብርሃን ወብዕዳም መስኡሊን ለእቅሊም ወሱካን ናይለ ድዋራት እተ ሐድረው እቱ፣ ሙዲር ሙዲርየት በሪክ አሰይድ ተስፉ ፍስሃጽዮን እተ አስመዐያ ከሊመት፣ መስተዕምራይ ዴሽ ደርግ ሰነት 1975 ወ1976 እት ወክድበ አርዋሕ 105 አብርየ እት ቁሸት ጼዳዱ እተ ትበህለት አካን ህዬ፣ ብዝሓም ምዋጥኒን ክም ቀትለ እሸርሕ፣ መዕነት ወአሀምየት ዝያረት ካስ ህያብ ሕርየት፣ እግል ኩሉ ፈድል ሕርየት ለትደፈዕ ዐውል ቃሊ ለወክል ክምቱ ሸርሐ። ለእሕትፋል ፍርቀት ዓዳት አስላሕ ክቡድ ክፈል ጄሽ 74 እበ ቀደመቱ ወራት ፈን ናይር ዐለ። ካስ ህያብ ሕርየት ዮም 23 ማዩ ሙዲርየት ጋለ ነፍሒ እግል ትሰለሙ ቱ። ምተቅብለትና አዜ አርእስ አክባር እግል እድገም እግልኩም። መናሰበት 32 ዒድ ሕርየት ሜርሐት ለትፈናተው ድወል እት ሸዐብ ወሕኩመት ኤሪትርያ ልእኮታት አሰናይ ነደው። እት አቅሊም ግብለት በሐር ቀያሕ ዒድ ሕርየት እብ ነያረት ተዐየዳ። 32 ዒድ ሕርየት ሳዋ እብ ነያረት ተዐየዳ። ፍንጌ ኤራን ወአትሓድ ኦሮባ ለዐላ ፍንጌር ዝያድ እግል ልትመክራህ ከምሰል ቀድር ትሸርሐ። መትሓባር ዩክሬን እት ሕልፍ ኔቶ እት ወቅት ሐጪር ክም ኢልትአከድ ሜርሓይ ጀርመን ሾልዝ ሐበራ። ቤት ፍርድ እትሓድ ኦሮባ እት ሸሪከት ተክኖሎጂ ሜታ 1.3 ቢልዮን ዶላር ጀዛ ቀረራ። ምተቅብለትና እግል ዮም ዱሉይ ለዐለ አክባር ዲብ ለተማ፣ ምስል ለተሌ በራምጃትና መታብዐት በኪተት ዲብ ንተምኔ ንሰራሕ ምንኩም።